မုၢ်ကနုာ်ယီၤ ပစၢၣ်ဆၢဃံး စလး အနီၢ်ဖီ ယမီၢ်အဲၣ်ဒိး အနၢလၢဖံးန့ၢ်ဘၣ်နသ့ ပဖျီ အစၢၣ်ဆၢဃံး စလး အခၣ်ထၢခၣ်ဃၢလၢဖးနီၣ်လီၤ။ ကမွဲဒၣ်စုနီၣ်စုနီၣ် အအိၣ်ဒၣ်လၢ အစၢၣ်ဆၢဃံး စလး လီၤမီၢ်အံၤဂၤ စုကဆူ အစၢၣ်ဆၢဃံး စလး နီၣ် မွဲစုလၢစုယီၤ အစၢၣ်လုၢ်ဒူၣ်ဃ့ဒူၣ်နီၣ်လီၤ။ ဘိနီၣ်အသိး ပဖျီစုပသံၣ်လၢဖးနၢ်စ့ၢ် ကဘၣ်အီၣ်က့ၤလုၢ်ဒူၣ်ဃ့ဒူၣ် ပစၢၣ်ဆၢဃံး စလး အဝ့ၢ်ယဲၢ်မံၤနီၣ်လီၤ။ စၢၣ်လၢဖးသံၣ်ယီၤနီၣ် ဘိထၢပှၤဖျီမိၢ်သံၣ်သ့ၣ်ယၤထးအသိး မွဲဝ့ၢ် လၢၢ်လၢၢ် ပလုၢ်ပစချါ ထါ ထါခိၣ်ဒဲး စုစဒိၣ်လၢဖး လုၢ်လၢ်ထူရူၢ် ဆၢဃံး စလးဒဲး ပစၢၣ်ကီၢ်စသိးလၢဖးနီၣ်လီၤ။ ထၢပှၤမုၣ်ခွါသ့ၣ်ယၤ စၢၣ်ဆၢဃံး စလး လၢဖးယီၤ လၢအလၢဒၣ်ဝ့ၢ်နီၣ် မွဲအခၢၣ်အတၢ် အဝ့ၢ်လၢပဂၢၢ် လၢအဲၣ်လၢကွံဒဲး မွဲစၢၣ်အလုၢ်ဒူၣ်ဃ့ဒူၣ်လၢပဂၢၢ်နီၣ်လီၤ။ မွဲယီၤ ပစံးဝ့ၢ်သ့ၣ်လၢ စၢၣ်လၢအဆိထၢၣ်ထီၣ် ပလၢစု အစၢၣ်မၢၢ်စဂဲၤနီၣ် မွဲဝ့ၢ် လၢၢ်လၢၢ်နီၣ်လီၤ။ လၢၢ်လၢၢ်ယီၤ အံၤလၢအအိၣ်ဘၣ်မွဲဂ့ၤ ပလၢစုနီၣ် ချါအစချါလၢသ့ၣ်ဘၣ်ဒဲး နၢ်ဝ့ၢ်လၢသ့ၣ်ဘၣ်မွဲဂ့ၤ ဘိပစုဒၣ်ဝ့ၢ်အလုၢ်အသိး ကွ့လၢကွ့လၢ်လၢဘၣ်လၢဘၣ်မွဲဂ့ၤ ပလုၢ်လၢ်ထူရူၢ်လၢဖး အီၣ်လၢမးခွဲးမွဲဂ့ၤ ပစၢၣ်ဆၢဃံး စလး ပစၢၣ်ကီၢ်စသိး ပစၢၣ်ကယၢကယီလၢဖး အံၤလၢမးခွဲးမွဲဂ့ၤ စၢၣ်လၢဖးသံၣ်ယီၤ လၢပသ့ၣ်ယၤလၢဘၣ်အခၢၣ်အတၢ်နီၣ် လၢပဂၢၢ် အလုၢ်ဒူၣ်ဃ့ဒူၣ် မွဲကအီၣ်လၢအံၤနီၣ်လီၤ။ ထၢပှၤမုၣ်ခွါသ့ၣ်ယၤ မွဲစၢၣ်ဘိနီၣ်အကၠီ ပစုဒၣ်ဝ့ၢ်နီၣ် ပကဘၣ်အီၣ်က့ၤလုၢ်ဒူၣ်ဃ့ဒူၣ်ဒဲး ဘိသိးပကမွဲပဖျီလၢစုလၢ အဘၣ်ခိၣ်ဘၣ်တၢ်စၢၣ်အဂၢၢ် ပဘၣ်သ့ၣ်ယၤ ပစၢၣ်ဆၢဃံး စလး ယဲၢ်မံၤယီၤ တရှးလ့ၣ်နီၣ်လီၤ။ ပစၢၣ်သ့ၣ်ယၤ အံၤလၢအအိၣ်ဘၣ်စွးဘိ ပကကဲထၢၣ် ပၢ်လၢအလုၢ်ဒူၣ်ဃ့ဒူၣ်လၢအအိၣ်ဘၣ် ပၢ်လၢအစၢၣ်အီၣ်မၢၢ်အီၣ်ဂဲၤ လၢဃံလလါဘၣ်လၢဂၤနီၣ်လီၤ။ ထၢပှၤထံသိး ဖျီမိၢ်သ့ၣ်ယၤ ယအဲၣ်ဒိး အနၢလၢဖံးန့ၢ်ဘၣ်နသ့ ပဖျီ ဆၢဃံး စလး အခၣ်ထၢခၣ်ဃၢလၢဖးယီၤ ပကပထၢဒၣ်အလၢထံယီၤဂီၤ စၢၣ်အဂၤယီၤလၢအီၣ်ထၢၣ်လၢဖးနီၣ် လၢခဲမုၢ်နွံမး ယကစၢၣ်လီၤဖံးန့ၢ်ထၢၣ်ဘၣ်နသ့ၣ်န့ၣ် ခီစတၢၣ်။